ລອງສະຫວັດດີ FC ເປັນພາສາຝຣັ່ງເສດໃຫ້ຈັກບາດໜຶ່ງກັນນະ. Bonjour à tous, je suis venu de la France. Voilà, merci beaucoup. ມາ ບາດນີ້ຜົມຊິແປໃຫ້ຟັງ. Can you hear me? Say it on the mic. Where my hips go, where my hips go, little left and right. Can you feel ສະຫວັດດີຄ່ະ ສະຫວັດດີຄັບ ສະຫວັດດີຄັບ. ມື້ນີ້ຢູ່ກັບລຸນຊູໂຊກທະວີຊັບນະຄັບຜົມ ກັບເອື້ອຍເຮົາ ເອື້ອຍເຜິ້ງຄັບຜົມ. ຈ້າ. ກະມື້ນີ້ນະຄັບ ຊິພາພີ່ນ້ອງນະຄັບ ມາເບິ່ງໂຄກໜອງນາໂມເດວ ຫຼືວ່າເປັນສວນກະເສດປະສົມປະສານ ໃນຮູບແບບ 3 ໄຮ່ນະຄັບ. ຢູ່ໃສຄັບ ພິກັດທີ່ນີ້? ຢູ່ອຳເພີເມືອງຍາງ ຈັງຫວັດນະຄອນລາຊະສີມາຈ້າ. ໂອເຄຄັບຜົມ ໄປເບິ່ງກັນນະຄັບວ່າທີມງານລຸນຊູໂຊກໄປເຮັດອີ່ຫຍັງໄວ້ໃນແປງນີ້ນະຄັບຜົມ ໄປກັນເລີຍ. ຈ້າ. ໂອເຄຄັບຜົມ ກະມື້ນີ້ວ່າຊິມາຖາມເອື້ອຍນະຄັບ ເປັນຈັ່ງໃດຄືຈັ່ງໄດ້ເອົາທີ່ນາມາເຮັດແນວນີ້ ບໍ່ເສຍດາຍນາບໍ່? ຄິດຈັ່ງໃດຄືຈັ່ງໄດ້ເລີ່ມເຮັດແນວນະຄັບ? ຢາກຟັງຄວາມຄິດນະ. ພໍດີເຮົາຢາກເຮັດກ່ຽວກັບໂຄກໜອງນາມາ ຄິດມາແຕ່ຫຼາຍປີແລ້ວ. ທີນີ້ໄປເບິ່ງໃນເພຈ ເພິ່ນໄປເຮັດໝ່ອງຫັ້ນໝ່ອງນີ້ ແລ້ວເພິ່ນມີການຕິດຕາມດູງານໃຫ້ ຄັບ ແບບວ່າບໍ່ໄດ້ວ່າເຮັດແລ້ວແລ້ວປ່ອຍເຮົາຖິ້ມນະນະ. ທີນີ້ນາ 3 ໄຮ່ນີ້ ຢາກເຮັດຫຍັງບໍ່ ຄືເຮັດເຂົ້າມັນກໍໄດ້ເຂົ້າຢູ່ ແຕ່ວ່າມັນໄດ້ປີໜຶ່ງຄັ້ງດຽວ ປີລະເທື່ອ. ແມ່ນ. ບໍ່ພໍຄຸ້ມຄ່າໄຖ. ທີນີ້ຖ້າ ກໍເລີຍຄິດວາງແຜນວ່າຖ້າເຮົາເຮັດຕົວນີ້ ຄັບ ເຮົາຊິສາມາດເຮັດໃຫ້ຄົນມາທ່ຽວໄດ້ນຳ ແລ້ວກໍປູກພືດຂອງເຮົາ ເກັບຜັກ ປູກພືດຜົນລະໄມ້ເຮົາສາມາດຂາຍໄດ້ຕະຫຼອດປີນຳ. ກໍຄືຢາກກິນຫຍັງກໍປູກເຂົ້າໄປເລີຍ. ແມ່ນ. ທີນີ້ກໍຢາກເຮັດເປັນແບບຊຸມ ເຂົາເຈົ້າມານັ່ງກິນອາຫານລິມທົ່ງຈັ່ງຊີ້ອະຄ່ະ. ໂອ້ ກໍເລີຍ ແຕ່ວ່າຢາກ ບັນຍາກາດມັນດີແຮງເນາະ ວັນນີ້ເນາະ ມັນເປັນທົ່ງເນາະ. ຢາກເຮັດແບບ ຢາກເຮັດກະເສດນຳຮ່ອງນຳຈັກໜ່ອຍ ກະເສດອິນຊີ ຄວາມຝັນຂອງພໍ່ ແຕ່ກ່ອນລາວບໍ່ທັນຕາຍນັ້ນ ບໍ່ທັນໄດ້ເສຍນັ້ນ ລາວຢາກເຮັດແນວນີ້ ສານຝັນພໍ່ ແມ່ນ ນຳ ຄ່ະ. ເຮົາກໍເລີຍເປັນຄົນທີ່ສານຝັນໃຫ້ພໍ່ເນາະ. ແມ່ນຄ່ະ. ເພາະວ່າຕອນແລກທີ່ເຮັດແປງນີ້ ເອື້ອຍມາຕອນແລກເປັນນາເນາະ ເປັນນາ ຈ້ະ ຫຼົ່ມໆ ເພິ່ນວ່າຢາກເຮັດຄ້າຍໆວ່າເຮັດຮ້ານອາຫານຊາຍທົ່ງ ຈ້ະ ຕົງໂຄກຕົງກາງເນາະ ທີ່ເຮົາເຫັນເນາະ. ຈ້ະ ຕົງນີ້ກໍຊິເປັນສະໃຫຍ່ ເປັນສະເກັບນ້ຳເນາະ. ຈ້ະ ດ້ານຫຼັງກໍຊິມີກະຕ໊ອບນ້ອຍໆ ຈ້ະ ແລ້ວກໍຂ້າງຫຼັງໄປອີກເປັນນາ ຄົບເລີຍ ເທິງໂຄກເທິງໜອງກໍມີ ນາກໍມີ ຈ້ະ ໝ່ອງລະໜ້ອຍ. ຈ້ະ. ຄ່ະ ພໍດີບ້ານເຈົ້າຂອງກໍຢູ່ຕິດກັນນຳ ກໍຢາກເຮັດແບບວ່າເຈົ້າຂອງໄດ້ດູແລ ຢູ່ໃກ້ເນາະ ມັນກໍລົງໂຕແຮງເນາະ. ພໍດີໄປຢູ່ເມືອງນອກຫຼາຍປີລະ ກໍເລີຍຢາກກັບຄືນມາສ້າງກະເສດຂອງເຈົ້າຂອງ. ກ່ອນໜ້ານັ້ນເອື້ອຍຄືຢູ່ເມືອງນອກປະມານຈັກປີລະຄັບ? 20 ປີ. 20 ປີ. ຈ້ະ. ປະເທດຫຍັງຄັບ? ປະເທດຝຣັ່ງເສດ. ອໍ ລອງສະຫວັດດີ FC ເປັນພາສາຝຣັ່ງເສດໃຫ້ຈັກບາດໜຶ່ງກັນນະ. Bonjour à tous, je suis venu de la France pour venir faire le jardin, pour visiter pour les touristes. Voilà, c'est pour tout le monde qui voulait venir. Et on a déjà fait le jardin pour visiter, pour aussi un petit restaurant thaï. Pour à côté la terre pour planter de riz. Et on fait aussi pour le jardin pour visiter. Voilà. Merci beaucoup. ມາ ບາດນີ້ຜົມຊິແປໃຫ້ຟັງ ດຽວຜົມຊິແປໃຫ້ພີ່ນ້ອງຟັງຄັບ. ລຸນຊູໂຊກໄປຮຽນພາສາຝຣັ່ງເສດກັບເອື້ອຍລາວມາແລ້ວຄືນໜຶ່ງ. ຫຍອກ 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 ບໍ່ຮູ້ດອກ ບໍ່ຮູ້ດອກ. ເທົ່າທີ່ຄຳແລກຜົມຮູ້ຈັກແຕ່ບອງຊູ ຄືສະຫວັດດີແມ່ນບໍ່ຄັບ? ຈ້ະ. ນອກນັ້ນກໍຟັງບໍ່ຮູ້ເລີຍ. ກໍຊິເປັນ ອອກ ແປໃຫ້ຟັງໜ່ອຍຄັບ ເມື່ອກີ້ວ່າຈັ່ງໃດເກາະ? ອໍ ກໍບອກວ່າສະຫວັດດີຄ່ະທຸກໆຄົນ. ດຽວຍ່າງໄປເລື້ອຍໆກໍໄດ້ຄັບ ແປໄປນຳ ຍ່າງໄປນຳກໍໄດ້. ພໍດີໄປຢູ່ປະເທດຝຣັ່ງເສດ ກໍຢາກກັບຄືນມາເຮັດກ່ຽວກັບກະເສດຂອງເຈົ້າຂອງ ເສັດແລ້ວກໍຢາກເຮັດເປັນຮ້ານອາຫານລິມທົ່ງ ໄວ້ໃຫ້ ອຸ້ຍ ຕົກ ໄວ້ໃຫ້ສຳລັບພວກນັກທ່ອງທ່ຽວເຂົາມາທ່ຽວ ແລ້ວກໍມານັ່ງຊົມບັນຍາກາດລິມທົ່ງຂອງເຮົາ ກໍເລີຍຕິດຕາມເພຈຂອງລຸຍຊູໂຊກໂຕນີ້ໃຫ້ມາຊ່ອຍ ຄັບ ເຮັດອອກອີ່ຫຍັງ ອອກແບບໃຫ້ ເພື່ອທີ່ວ່າໃນພື້ນທີ່ 3 ໄຮ່ຂອງເຮົາຊິເຮັດໄດ້ຈັ່ງໃດ. ຄັບຜົມ. ຮ້ານອາຫານໄທ ສຳລັບນັກທ່ອງທ່ຽວທີ່ມາຈາກຕ່າງປະເທດດ້ວຍ ຕ່າງຊາດ ເພາະຕອນນີ້ກຳລັງຈະຮັບທົວຈາກຕ່າງປະເທດດ້ວຍຄ່ະ. ເອົ້າ ໂຄງການເພິ່ນດີແຮງນະຄັບຜົມ ກໍຖືວ່າເປັນໄອເດຍທີ່ດີ ແລ້ວກໍມີໂອກາດເກີດຂຶ້ນໄດ້ສູງແຮງ ເພາະວ່າເບິ່ງຮູບແລ້ວ ຜົມແນມເຫັນພາບແລ້ວວ່າ ຖ້າຮ້ານອາຫານຕັ້ງຢູ່ນີ້ ຝັ່ງພຸ້ນເປັນກະຕ໊ອບແດ່ ຕົງກາງທົ່ງນາມັນຂຶ້ນມາເຕັມເນາະ. ຄ່ະ. ມີສະພານມີຫຍັງນີ້ ໂອ້ຍ ໜ້າຈະຂາຍວິວໄດ້ຫຼາຍ ຄ່ະ ນະຄັບຜົມ ປະມານນີ້. ເອົ້າ ດຽວພາໄປເບິ່ງຕົງຄອງໃສ່ໄກ່ຄັບ ດຽວຕັດຄລິບໄປຝັ່ງພຸ້ນເນາະ. ໝ່ອງນີ້ເປັນຄອງໃສ່ໄກ່ທີ່ດີໄຊໄວ້ວ່າຊິເຮັດໃຫ້ເພິ່ນ ດຽວມີສະພານຂ້າມເປັນຊັອດເປັນຊັອດໄປ ແລ້ວກໍ ຕົງຄອງນີ້ຜົມຂະຫຍາຍໃຫ້ໃຫຍ່ກວ່າເກົ່າ ຈາກຂະໜາດມາດຕະຖານມັນຢູ່ປະມານ 3 ເມດ ຫຼືວ່າ 3 ເມດ 20 ຕົງນີ້ຜົມຂະຫຍາຍເປັນ 4 ເມດ 50 ກະຊິກວ້າງ ເພາະວ່າເຮົາຢາກໃຫ້ມັນລົງໄປຫຼິ້ນຂ້າງລ່າງໄດ້ເນາະ ມີເຮືອພາຍເນາະ ອະນາຄົດເນາະ. ຄ່ະ. ຖ້າເກີດວ່າມັນຕົງຕາມ ຄ່ະ ສິ່ງທີ່ເຮົາຄິດໄວ້. ຄ່ະ. ແຕ່ວ່ານ້ຳໃສໆ ພີ່ນ້ອງ ສຸດຍອດແຮງ ຢາກໃຫ້ພີ່ນ້ອງແພນເບິ່ງຫຼ່ຽມເບິ່ງລາຍໃຫ້ແດ່ເດີ ຕົງກິບ ຄົມກິບນະຄັບ. ອັນນີ້ກະໂດຍທີມງານຊ່າງໂຢນະຄັບຜົມ ຊ່າງໂຢ ສ່ຳລູກຊາຍຜູ້ໜຶ່ງ. ສ່ຳລູກຊາຍຜູ້ໜຶ່ງ. ລ້ຽງດີດີ. ຜົນງານອອກມາເປັນຈັ່ງໃດຄັບ? ຖືກໃຈ ຕົງຕາມແບບບໍ່ເອື້ອຍ? ຕົງຕາມແບບບໍ່? ຕົງຕາມແບບຢູ່ ແຕ່ໃນແບບຂຽນຂີ້ຮ້າຍໂພດ ແຕ່ວ່າອອກມາງາມເດ້. ໃນແບບກໍຄືເຮົາຈະລ້າງໃຫ້ເບິ່ງເນາະວ່າສະເກວມັນຊິເປັນປະມານນີ້ ຕົງກາງຊິເປັນໂຄກ ໝ່ອງນີ້ຊິເປັນຄອງ ຂ້າງຫຼັງຈະເປັນນານະຄັບ. ຄ່າວໆອອກມາໃຫ້ ແລ້ວກໍດຽວຈະມີພາບມຸມສູງປະກອບໃຫ້ເນາະ ໃນຄລິບ ພີ່ນ້ອງກໍເບິ່ງເດີວ່າ ຄ່ະ ຮູບໃນແບບກັບຮູບທີ່ອອກມາຈິງມັນເປັນແບບໃດນະຄັບ. ເປັນຈັ່ງໃດເອື້ອຍ ມັກບໍ່ແບບນີ້? ມັກ. ຖືວ່າ ຄ່ະ ໂອເຄເນາະ ຖືກໃຈ. ໂອເຄຄ່ະ. ແລ້ວກໍ ຄ່ະ ຕົງຕາມແຜນເນາະ. ຄ່ະ. ຄັບຜົມ ທັງ FC ທັງຕ່າງປະເທດເພິ່ນກໍຕິດຕາມມາຫຼາຍຄົນ ເພາະມື້ຄືນກໍໄລຟ໌ສົດໃຫ້ເບິ່ງຢູ່ ເຮັດງານຮອດຍາມມື້ຄືນຢູ່ນີ້. ຈ້າ. ໄປຍ່າງໆໄປຝັ່ງພຸ້ນເຮົາຈັກໜ່ອຍ. ໄປເບິ່ງຄອງຍາວຕິ ໄປເບິ່ງຄອງຍາວ. ແລ້ວຝັ່ງທີ່ເປັນນານີ້ ດີໄຊໄວ້ໜ້ອຍໆນັ້ນ ຊິພໍກິນຢູ່ບໍ່ຄັບນັ້ນ? ອັນນີ້ເຮັດໄວ້ສຳລັບເປັນປະກອບໃຫ້ເຂົາເຫັນວ່າ ໂຄກຂອງເຮົາມີນາ ມີ ເຮົາປູກເຂົ້າໄດ້. ເຂົ້າໂຕນີ້ເຮົາຊິເຮັດເຂົ້າດຳເອງ ເພາະວ່າຫຍັງ ເຮົາຊິບໍ່ໃຫ້ມີພວກສານເຄມີລົງມາ ນ້ຳທາງອື່ນຊິບໍ່ໃຫ້ເຂົ້າໃນພື້ນທີ່ຂອງເຈົ້າຂອງເລີຍຄ່ະ. ກໍຄືເຮົາບໍລິການ ໃຊ່ ບໍລິຫານຈັດການນ້ຳໃນພື້ນທີ່ເຮົາ. ເຮົາຈະໃຊ້ນ້ຳຂອງເຮົາເອງທັງໝົດ. ແບບ 100% ເລີຍວ່າຊັ້ນ. ເຮົາຈະໄມ່ໃຫ້ນ້ຳທາງອື່ນເຂົ້າມາ ເພາະວ່ານ້ຳທາງອື່ນ ໜຶ່ງ ເຂົາໃຊ້ປຸຍເຄມີໃສ່ຂ້າວ. ແມ່ນ. ເຂົາສີດຢາຂ້າຫອຍເຊອຣີ ມັນຈະມີຜົນກັບນ້ຳໃນນ້ຳຂອງເຮົາ ເຮົາຈະເອົານ້ຳພວກນີ້ ປົນເປື້ອນ. ໃຊ່ ສານພິດປົນເປື້ອນ ເຮົາຈະໄມ່ໃຫ້ລົງມາເຖິງ ໃຫ້ທຳຄັນຄູຕົງນັ້ນໃຫ້ມັນໃຫຍ່ໄວ້ ດັນນ້ຳທາງນັ້ນໄວ້ ບໍ່ໃຫ້ມັນທະລັກເຂົ້າມາ. ຄັບ ຝັ່ງພຸ້ນກໍຊິເປັນຄັນຄູ ດີໄຊໄວ້ປະມານ 3 ເມດ 50 ນະຄັບ ລົດສາມາດແລ່ນເຂົ້າມາໄດ້ເລີຍ. ຄືຜົມດີໄຊໄວ້ຕອນນັ້ນວ່າຊິໃຫ້ລົດເພິ່ນມາຈອດຕົງທາງເທິງກໍໄດ້ເນາະ. ຄ່ະ. ແລ້ວກໍຍ່າງລົງມານີ້ ຄ່ະ ເຮັດສະພານຂ້າມຕົງນີ້. ຄັບ ພີ່ນ້ອງຊິເຫັນ ທີ່ເຫັນຂ້າງຫຼັງນີ້ນະຄັບ ເປັນທໍ່ພຸ້ນ ບໍ່ຮູ້ແນມເຫັນຫຼືເປົ່າ. ຜົມໄດ້ດີໄຊເປັນທະນາຄານນ້ຳໃຕ້ດິນໃຫ້ນະຄັບຜົມ. ຕົວນີ້ກໍຊິເປັນທະນາຄານນ້ຳໃຕ້ດິນແບບເປີດ ຊຶ່ງເຮົາເຈາະໄອ້ສະດືນ້ຳລົງໄປປະມານ 4 ເມດ ເຈາະລົງໄປຈາກລະດັບເດີມຕົວນີ້ກໍ 4 ເມດຢູ່ແລ້ວ ລົງໄປອີກ 4 ເມດ ສະແດງວ່າບໍ່ລູກນີ້ເຮົາເລິກ 8 ເມດ ແລ້ວກໍໄດ້ທຳການເອົາທໍ່ມາໃສ່ຄັບເອື້ອຍ. ຄ່ະ. ຕົວນີ້ເຈົ້າຂອງງານເພິ່ນເປັນຄົນຊື້ທໍ່ ແຕ່ຜົມແຖມເລື່ອງຄ່າແຮງໃຫ້ນະຄັບ. ຢ່າໄປຢືນຮິມ ມັນຊິຕົກຍາມມາອີກ ມັນຊິເດືອດດ່ຽງດ່າງ. ທີ່ເຮົາເຫັນນັ້ນ ແປດທໍ່ນະຄັບ ກໍປະມານ 4 ເມດ ມິດແລ້ວ. ຕອນນີ້ນ້ຳອອກໄວແຮງ ຂຸດລົງໄປນ້ຳໄຫຼເປັນປະປາແຕກໂຈ້ຂຶ້ນມາ. ຖືວ່າເປັນພື້ນທີ່ທີ່ໂຊກດີແຮງ ເພາະວ່າຕົງນີ້ທີ່ເຮົາແນມເຫັນເປັນຟາກນັ້ນ ກໍຄືເປັນສະນ້ຳໃຫຍ່ເນາະ. ຄ່ະ. ຊຶ່ງນ້ຳບໍ່ເຄີຍແຫ້ງຢູ່ແລ້ວ. ຄ່ະ. ຄັບ ອະນາຄົດມັນກໍຊິຊຶມເຂົ້າມາທາງຮູນີ້ແຫຼະ ມັນກໍຊິດັນຂຶ້ນ ແລ້ວຕົງນີ້ກໍຊິເປັນນ້ຳຄ່ອນຂ້າງໃສ. ຄ່ະ. ຕັ້ງແຕ່ທີມຄົນຂຸດ ລົດຂຸດເອງກໍຍັງຢາກໄດ້ພື້ນທີ່ນີ້ເລີຍພີ່ນ້ອງ ເທິງງາມ ແລ້ວກໍບັນຍາກາດດີ ບໍ່ກວນຜູ້ໃດພ້ອມເນາະ. ບໍ່ຄ່ະ. ສຽງດັງກໍໄດ້ ເປີດເພງສຽງດັງ ເພາະວ່າມັນຢູ່ນອກບ້ານນະຄັບ. ຮ້ອງຄາຣາໂອເກະກໍໄດ້. ຢາກຮ້ອງຄາຣາໂອເກະກໍໄດ້ນະຄັບ. ມີແຜນຢູ່ ຖ້າເຮັດແລ້ວແລ້ວກໍຊິມີຊຸມນ້ອຍໆ ຕັ້ງຕິດໂຊລາເຊວໄຟກາງຄືນເນາະ. ຄັບ. ແລ້ວກໍຊິເປີດເປັນຄາຣາໂອເກະ. ໃຜຢາກມາສັງສັນມາປາຕີ້ມາໄດ້. ແມ່ນຄ່ະ. ສະແດງວ່າສາຍບັນເທີງຢູ່ໜ້ອຍໜຶ່ງນະຄັບຜົມ. ຜົມນີ້ແຫຼະຜູ້ໜຶ່ງ ຄັນຜ່ານມາທາງນີ້ ເອື້ອຍ ໃຫ້ມານອນນີ້ນະເດີ. ອະນາຄົດອາດຈະມີບ່ອນກາງເຕັນເນາະ. ຈ້າ. ບ່ອນກາງເຕັນ ເພາະວ່າຫ້ອງນ້ຳກໍມີແລ້ວ ນ້ຳກໍມີແລ້ວ ຄ່ະ ໄຟກໍມີແລ້ວ ເພາະວ່າບ້ານເພິ່ນໃຊ້ໂຊລາເຊວເນາະເອື້ອຍເນາະ. ຄ່ະ. ຄືບ້ານທາງຫຼັງນີ້ມີແອສອງໂຕ ສອງໂຕ. ຄ່ະ. ເຄື່ອງໃຊ້ໄຟຟ້າໝົດຊຸຢ່າງ. ຕູ້ເຢັນສອງເຄື່ອງ ຕູ້ເຢັນ ທີວີໜຶ່ງເຄື່ອງ ທີວີໜຶ່ງ ໝໍ້ຫຸງເຂົ້າ ເຄື່ອງໄດນ້ຳ ເຄື່ອງຊັກຜ້າ. ໂດຍທີ່ເປັນໂຊລາເຊວແຄ່ ຫົກແຜງ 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 ແລ້ວກໍແບັດເຕີຣີສີ່ກ້ອນ ສີ່ກ້ອນ ແລ້ວນະຄັບພີ່ນ້ອງ ບໍ່ຕ້ອງເສຍຄ່າ ເພິ່ນຫຍັງ ບໍ່ຕ້ອງເສຍຄ່າໄຟ ບໍ່ຕ້ອງໄປຫຍຸ້ງກັບຜູ້ໃດ. ບໍ່ ເປີດເຂົ້າໄປ ສະບາຍ ແອກໍເປີດເຂົ້າໄປ ເປີດໄຟສອດແຈ້ງຊຸມື້ ເປີດໄຟສອດແຈ້ງຊຸມື້ກໍຍັງໄດ້ເລີຍ. ນີ້ລະ ນີ້ເດ້ ນຽນດີເນາະເອື້ອຍເນາະ. ງາມຢູ່ ງາມ ງາມ. ນ້ຳໃສດີ ຍັງບໍ່ທັນໄດ້ຊີມຢູ່ ມັນເຄັມຫຼືມັນຈາງນ້ຳ. ຈັກເດີ ບໍ່ໄດ້ຊີມຄືກັນ. ບໍ່ໄດ້ຊີມເບິ່ງນ້ຳເວີຍ. ໂອເຄ ມື້ນີ້ດຽວມັນກໍຊິຄລິບຍາວໂພດ ກະຢາກໃຫ້ເອື້ອຍເພິ່ນບອກພີ່ນ້ອງທີ່ເບິ່ງແດ່ວ່າ ຖ້າທີມງານຊູໂຊກທະວີຊັບເປັນຕາຂຸດບໍ່ ເປັນຕາແນະນຳບໍ່ ແລ້ວກໍຢາກໃຫ້ຕິຊົມທີມງານແດ່ວ່າບ່ອນໃດທີ່ທີມງານເຮັດບໍ່ດີ ບ່ອນໃດທີ່ທີມງານເຮັດດີ ກະຢາກໃຫ້ຝາກໄປທາງ FC ແດ່. ຄ່ະ. ຄັບຜົມ. ທາງທີມງານເພິ່ນກະເຮັດງານດີນະຄະ ບໍ່ໄດ້ວ່າມີໝ່ອງບໍ່ດີ ກໍຄື ຄັບ ໝ່ອງໃດຖ້າສົມມຸດວ່າເຮົາຢາກໄດ້ອີ່ຫຍັງເພີ່ມເຕີມນິດໜ້ອຍ ຫຼືວ່າຕ້ອງການໃຫ້ເພິ່ນເສີມຕົງນັ້ນຕົງນີ້ໃຫ້ ຄັບ ເຮົາກໍບອກເພິ່ນ ແລ້ວເພິ່ນກໍເຮັດໃຫ້ທັນທີເລີຍຄ່ະ. ກໍຄືວ່າແກ້ຕາມຄວາມເໝາະສົມຂອງໜ້າງານໄປເລີຍ. ໃຊ່ຄ່ະ. ຄັບ ບໍ່ແມ່ນວ່າຟິກເປະໆໆ ບໍ່ໄດ້ຕຶງປານນັ້ນ. ຄ່ະ. ຄັບຜົມ. ຕຶງຫຼາຍກໍຄຽດ. ຄຽດ ແມ່ນ. ກໍນີ້ແຫຼະຄ່ະ ກໍມີຄວາມພູມໃຈໃນໜ້າງານຂອງຫົວໜ້າເພິ່ນເນາະ. ຄັບ ພໍດີກໍເພິ່ນກໍຕິດຕາມງານໃຫ້ຕະຫຼອດ ແລ້ວກໍ ຄັບ ການອັດທະຍາໄສໄມຕີ ມະນຸດສຳພັນທີ່ດີມາກເລີຍຄ່ະ. ກໍຢາກໃຫ້ທຸກຄົນໄດ້ມາສຳຜັດເບິ່ງ ຜູ້ໃດຕ້ອງການຢາກຈະທຳກໍຕິດຕໍ່ມາໄດ້ ຫຼືວ່າ ຄັບຜົມ ມາຕິດຕໍ່ທາງເຈ້ເຜິ້ງກໍໄດ້ ໄດ້ ດຽວຊິໂທຫາເພິ່ນໃຫ້ຄ່ະ. ເຂົ້າມາເບິ່ງຢູ່ ຖ້າມີຄົນຢາກເຂົ້າມາເບິ່ງນີ້ ໃຫ້ມາເບິ່ງໄດ້ບໍ່? ໃຫ້ມາເບິ່ງໄດ້ຄ່ະ. ບອກພິກັດເພິ່ນແດ່ວ່າຢູ່ໃສນະ? ພິກັດກໍຄືຢູ່ທີ່ບ້ານລິນຟ້າ ໝູ່ 2 ຄັບ ອຳເພີເມືອງຍາງ ຈັງຫວັດນະຄອນລາຊະສີມາ ຈັງຫວັດນະຄອນລາຊະສີມາ ຢູ່ຕິດເຂດກັບອຳເພີພຸດໄຊສົງ ແລະ ອຳເພີປະທາຍ ອຳເພີລຳສະເໝນໄຊ ແລ້ວກໍອຳເພີຊຸມພວງຄ່ະ. ມັນຢູ່ລະຫວ່າງກາງ ຢູ່ລະຫວ່າງກາງ ເປັນອຳເພີນ້ອຍໆ ໜ້າຮັກໆເນາະ. ຄ່ະ ສີ່ອຳເພີໃຫຍ່ ຄັບ ເຮົາຢູ່ຕົງກາງທົ່ງຈັ່ງຊີ້ນະ. ຄັບຜົມ. ຄ່ະ. ຜູ້ໃດສົນໃຈນະຄັບຜົມ ສາມາດເຂົ້າມາເບິ່ງໄດ້. ແຕ່ວ່າບໍ່ຕ້ອງຫ່ວງເດີ ການເດີນທາງມີປ້ຳ ປຕທ ຢູ່. ປ້ຳ ປຕທ ຢູ່ໃກ້ນະຄັບ ຢູ່ນີ້ເອງ. ເບິ່ງຄືຈັ່ງຢູ່ກາງທົ່ງນະຄັບ ແຕ່ວ່າເປັນບ້ານທີ່ຕິດກັບຕົວອຳເພີ ຄ່ະ ນະຄັບ ປະມານນີ້. ຜູ້ໃດຢາກສົນໃຈ ຢາກເຂົ້າມາເບິ່ງຝີມື ຢາກເຂົ້າມາເບິ່ງວ່າແຜນເອື້ອຍເພິ່ນເປັນແບບນີ້ ລັກສະນະຂອງພື້ນທີ່ 3 ໄຮ່ ມັນສາມາດເຮັດໂຄກໜອງນາໄດ້ ຊຶ່ງເປັນພື້ນທີ່ທີ່ບໍ່ໄດ້ງາມ ເພາະວ່າມັນແຫຼມເນາະ. ມັນແຫຼມ ແລ້ວມັນກໍເປັນໂຄ້ງໆ. ເປັນແຫຼມເປັນໂຄ້ງນະຄັບ ແຕ່ກະພໍເຮັດອອກມາແລ້ວ ກະຖືວ່າເປັນແບບທີ່ຄ່ອນຂ້າງຈະເໝາະສົມກັບພື້ນທີ່ເລີຍ. ຄ່ະ. ນາກະຊິເປັນຫຼ່ຽມໆ ກຳລັງງາມ. ຄ່ະ. ກາຍເປັນວ່າຕອນແລກຄິດວ່າມັນຊິເປັນຕົວດ້ອຍ ມັນເປັນສາມຫຼ່ຽມ ກາຍເປັນວ່າເຮັດອອກມາແລ້ວງາມເສີຍ. ຄ່ະ. ແມ່ນ ເຮັດອອກມາແລ້ວມັນງາມກວ່າໃນພາບຈິງເນາະ ປະມານນີ້ຄັບຜົມ. ກໍຢ່າລືມນະຄັບຜົມ ຜູ້ໃດຢາກເຂົ້າມາເບິ່ງ ເຂົ້າມາຕົງນີ້ ສາມາດປະສານງານກັບເອື້ອຍເຜິ້ງເພິ່ນໄດ້. ຄ່ະ. ຖາມທາງນອກກໍຮູ້ຈັກຢູ່ມັ້ງເນາະ. ຄ່ະ. ຄັບ ຖາມທາງນອກກໍໄດ້ ຫຼື ມີບ້ານຢູ່ຫຼັງດຽວນີ້ລະ ໂທລະສັບໂດຍຕົງກໍໄດ້. ເອົາເບີໂທ ເອົາເບີໂທໃຫ້ແດ່ຄັບ. ຄ່ະ 080 ຄ່ະ. 080 141 8673 ຄ່ະ. 141 8673 ນະຄັບ ຊື່ເອື້ອຍເຜິ້ງນະຄັບຜົມ. ຄ່ະ. ເຂົ້າມາໂລດ ເພິ່ນໃຈດີແຮງ. ຜົມຝາກທ້ອງຢູ່ນີ້ວ່າແມ່ນລູກຊາຍເພິ່ນນັ້ນແຫຼ້ວ ລ້ຽງທີມງານດີແຮງຄັບຜົມ. ມື້ນີ້ກໍຂໍຂອບຄຸນເອື້ອຍເຜິ້ງຫຼາຍໆຄັບ ທີ່ມາ ສະຫວັດດີຄ່ະ ເປັນນາງເອກໃນຊ່ອງໃຫ້. ໂອເຄຄັບ ກໍມື້ນີ້ຝາກກັນໄວ້ສ່ຳນີ້ຄັບ. ຜູ້ໃດສົນໃຈນະຄັບ ຢາກຂຸດໂຄກໜອງນາແບບເອື້ອຍເຜິ້ງເພິ່ນ ຫຼືວ່າມີທີ່ຈັກໄຮ່ຈັກໄຮ່ ສາມາດໂທປະສານລຸນຊູໂຊກໄດ້ນະຄັບຜົມ ເບີໂທ 062 194 5698 ນະຄັບ. ມື້ນີ້ກໍຂໍຂອບຄຸນທຸກທ່ານທີ່ຕິດຕາມຮັບຊົມມາຈົນເຖິງຕົງນີ້ນະຄັບຜົມ. ຂອບຄຸນ FC ທັງຕ່າງປະເທດ ທັງໃນປະເທດນະຄັບຜົມ ຂອບຄຸນທີ່ຕິດຕາມກັນມານະຄັບຜົມ. ມື້ນີ້ກໍຂໍກ່າວຄຳວ່າສະຫວັດດີຄັບ.